ܩܝܡܬܐ ܕܡܪܢ. ܐܚܢܢ ܠܐ ܐܚܟܝ ܐܝܬܠܢ ܩܝܡܬܐ، ܐܝܬܠܢ ܩܝܡܬܐ ܘܚܝ̈ܐ ܘܚܘܕܬܐ، القيامة والحياة والتجدد. ܘܐܝܬܠܢ ܪܒܐ ܡܙܒܛܝܬ̈ܐ ܡܢ ܟܬܒ̈ܐ، ܐܝܬܠܢ ܪܒܐ ܡܙܒܛܝܬ̈ܐ ܡܢ ܨܠܘܝܬ̈ܐ ܒܘܬ ܩܝܡܬܐ ܕܡܪܢ. ܐܝܟ ܕܓܘ ܡܗܝܡܢܝܢ̈ܢ، ܝܘܡܐܝܬ ܟܐ ܩܪܚ ܠܗ ܡܗܝܡܢܝܢ̈ܢ، ܕܐܡܪܚ ܠܗ ܚܫܘ ܐܣܩܐ ܒܝܘܡܐ ܕܦܢܛܝܘܣ ܦܝܠܛܘܣ، ܐܬܩܒܪܗ ܩܡ ܠܬܠܬܐ ܝܘܡܢ̈، ܐܝܟ ܕܐܟܝ ܕܝܘܣܩ ܠܫܡܝܐ ܘܝܬܒ ܡܢ ܝܡܝܢܐ ܕܐܒܘܗܝ. ܩܘܒܠ ܠܗ ܚܫܐ، ܦܝܫ ܠܗ ܙܩܝܦܐ، ܡܝܬ ܠܗ، ܦܝܫ ܠܗ ܩܒܝܪܐ، ܝܘܡܐ ܕܬܠܬܐ ܩܡ ܠܗ ܘܣܩ ܠܗ ܠܫܡܝܐ، ܝܬܒ ܠܗ ܡܢ ܝܡܝܢܐ ܕܐܠܗܐ. ܡܢܕܪܫ ܐܝܬܠܢ ܓܘ ܚܕܐ ܥܘܢܝܬܐ ܒܐܡܪܐ ܝܘܚ، ܩܝܡܬܐ ܕܡܪܢ ܠܬܠܬܐ ܝܘܡܢ̈ܐ، ܡܘܢܚܦ ܠܗ ܠܨܠܒܢ̈ܐ ܘܡܘܚܕܐ ܠܗ ܠܥܕܬܐ. ܩܝܡܬܐ ܠܬܠܬܐ ܝܘܡܢ̈، ܐܒܗܬ ܠܨܠܘܒ̈ܐ ܘܚܕܝܬ ܠܥܕܬܐ. ܒܫܩܠܚ ܡܙܒܛܝܬ̈ܐ ܡܢ ܐܪܒܥܐ ܐܘܢܓܠܣܛ̈ܐ، ܡܢ ܩܘܪܢܬܘܣ، ܩܘܪܢܬܘܣ ܩܕܡܝܐ، ܒܘܬ ܩܝܡܬܐ ܕܡܪܢ. ܘܗܪ ܗܕܟ ܒܬ ܫܩܠܚ ܚܕܟܡܐ ܦܬܚܡ̈ܐ ܒܘܬ ܚܝ̈ܐ، ܐܝܡܐ ܚܝ̈ܐ ܝܢܐ. ܘܗܪ ܗܕܟ ܒܬ ܫܩܠܚ ܚܘܕܬܐ، التجدد. ܣܒܒ ܐܢܐ ܬܠܬܐ ܝܠܗܝ ܩܝܡܬܐ ܘܚܝ̈ܐ ܘܚܘܕܬܐ، ܟܐ ܐܡܪܚ ܠܗܝ ܓܘ ܪܡܫܐ ܕܩܝܡܬܐ، ܐܝܡܢ ܕܐܙܠܚ ܒܫܠܡܐ ܕܩܝܡܬܐ، ܩܝܡܬܐ ܕܡܪܢ، ܩܝܡܬܐ ܘܚܝ̈ܐ ܘܚܕܘܬܐ ܥܠܝܟ. ܐܝܢܐ ܚܕܟܐ ܐܢ ܕܪܚ ܠܒܬܪܐ ܐܚܢܢ ܕܐܟܝ ܡܨܚ ܥܒܪܚ ܓܘ ܩܝܡܬܐ؟ ܕܐܟܝ ܡܨܚ ܗܘܚ ܫܘܬܦ̈ܐ، ܫܪ̈ܝܟܐ ܒܩܝܡܬܐ ܕܡܪܢ؟ ܐܚܢܢ ܒܥܒܪܐ ܝܘܚ ܓܘ ܨܘܡܐ ܪܒܐ. ܝܠܗ 50 ܝܘܡܢ̈ܐ ܩܕܡ ܨܘܡܐ ܪܒܐ. ܘܨܘܡܐ ܪܒܐ ܝܠܗ ܡܫܩܠܐ، ܝܠܗ مراحل. ܓܘ ܚܕܒܫܒܐ ܩܕܡܝܐ ܒܐܡܪܐ ܝܘܚ: ܫܡܥ ܥܡܐ ܘܨܘܬ ܐܡܘ̈ܬܐ، ܨܘܡ ܘܨܠܐ ܘܗܘܙܬ ܩܬܐ، ܘܒܥܘ ܠܡܪܐ ܕܒܪ̈ܝܬܐ، ܢܥܒܪ ܡܢܟܘܢ ܐܗܐ ܩܬܐ. ܐܚܢܢ ܡܢܕܝ ܩܕܡܝܐ ܓܪܓ ܡܩܕܫܚ ܓܢܢ ܩܕ ܡܨܚ ܗܘܚ ܫܘܬܦ̈ܐ ܒܩܝܡܬܐ ܕܡܪܢ. ܐܝܡܢ ܕܡܐ ܒܨܝܡܐ ܝܘܚ، ܝܘܚ ܡܩܕܘܫܐ ܓܢܢ. ܡܢܕܪܫ ܓܘ ܚܕܐ ܥܘܢܝܬܐ ܒܐܡܪܐ ܝܠܗ: ܒܨܘܡܐ ܢܩܕܫ ܢܦܫܬܢ، ܒܨܘܡܐ ܢܕܟܐ ܬܐܪ̈ܬܢ، ܒܨܘܡܐ ܢܫܕܐ ܡܢ ܠܒܢ ܟܠ ܗܪ̈ܓܢ ܕܪ̈ܓܝܓܬܐ. ܒܨܘܡܐ ܡܩܕܫܚ ܓܢܬܢ، ܡܩܕܫܚ ܠܗ ܓܢܬܢ ܩܕ ܡܨܚ ܗܘܚ ܫܘܬܦ̈ܐ ܥܡ ܩܝܡܬܐ ܕܡܪܢ. ܡܨܦܚ ܠܗ ܢܝܬܢ، ܢܕܟܐ ܬܐܪ̈ܬܢ، ܛܪܕܚ ܡܢ ܓܘ ܠܒܢ، ܡܨܦܚ ܠܗ ܠܒܢ، ܛܪܕܚ ܡܢ ܓܘ ܠܒܢ ܟܠܗ ܬܚܡܢܝܬ̈ܐ ܠܐ ܫܪܝܪ̈ܐ، ܠܐ ܕܘܙ. ܩܕ ܗܘܚ ܗܙܪ، ܩܕ ܡܨܚ ܗܘܚ ܫܘܬܦ̈ܐ ܥܡ ܕܡܪܢ. ܒܫܩܠܚ ܡܢ ܐܪܒܥܐ ܐܘܢܓܠܣܛ̈ܐ ܐܢ ܣܗܕܘܝܬ̈ܐ ܒܘܬ ܩܝܡܬܐ ܕܡܪܢ. ܓܘ ܡܬܝ 28 ܡܢ 1 ܗܠ 15 ܒܐܡܪܐ ܝܘܚ: ܒܦܪܩܬܐ ܕܫܒܬܐ ܘܒܙܪܩܐ ܕܚܕܒܫܒܐ ܐܬܐ ܠܗܘܢ ܡܪܝܡ ܡܓܕܠܝܬܐ ܘܡܪܝܡ ܐܚܪܬܐ ܕܚܙܝ ܠܩܒܪܐ. ܘܗܐ ܪܘܕܢܐ ܓܘܪܐ ܗܘܐ ܠܗ، ܣܒܒ ܡܠܐܟܐ ܕܡܪܝܐ ܨܠܐ ܠܗ ܡܢ ܫܡܝܐ ܘܡܘܚܕܪ ܠܗ ܠܟܐܦܐ ܡܢ ܬܪܥܐ ܘܝܬܒ ܠܗ ܥܠܗ. ܡܠܐܟܐ ܝܬܒ ܠܗ ܠܬܪܥܐ ܕܩܒܪܐ. ܦܬܗ ܐܝܟ ܒܪܩܐ ܝܗܘܐ ܘܠܒܫܬܗ ܚܘܪܬܐ ܐܝܟ ܬܠܓܐ. ܪܓܕ ܠܗܘܢ ܢܛܘܪ̈ܐ ܡܢ ܙܕܘܥܬܝܗܝ ܡܢܗ ܘܗܘܐ ܠܗܘܢ ܐܝܟ ܡܝ̈ܬܐ. ܐܝܢܐ ܗܘܡܙܡ ܠܗ ܡܠܐܟܐ ܘܐܡܝܪܗ ܠܒܟܬܬ̈ܐ: ܐܚܬܘܢ ܠܐ ܙܕܥܝܬܘܢ، ܣܒܒ ܒܝܕܥܝܐ ܝܘܢ ܒܛܥܝܐ ܝܬܘܢ ܒܬܪ ܝܫܘܥ ܕܦܝܫܠܗ ܡܚܝܐ ܠܙܩܝܦܐ. ܠܐ ܝܠܗ ܠܐܟܐ، ܩܡ ܠܗ. ܩܡ، ܩܡ ܠܗ. ܕܐܟܝ ܕܐܡܝܪܐ ܝܗܘܐ. ܬܝܡܘܢ ܚܙܝܡܘܢ ܕܘܟܐ ܕܓܘܗ ܡܘܬܒܐ ܝܗܘܐ ܡܪܢ. ܣܝܡܘܢ ܒܓܠܕܘܬܐ ܐܡܘܪܘܢ ܠܬܠܡܝ̈ܕܐ ܕܩܡ ܠܗ ܡܢ ܓܘ ܡܝ̈ܬܐ، ܘܒܬ ܐܙܠ ܡܢ ܩܕܡ ܕܝܘܟܘܢ ܠܓܠܝܠܐ، ܬܡܐ ܒܬ ܚܙܝܬܘܢ ܠܗ. ܗܐ ܐܡܝܪܝ ܐܠܘܟܘܢ. ܐܝ ܚܕ ܡܙܒܛܬܐ ܝܠܗ ܩܡ ܠܗ، ܣܘܡܘܢ ܠܓܠܝܠܐ ܬܡܐ ܒܬ ܚܙܝܬܘܢ ܠܝ. ܕܥܪܗܘܢ ܐܢܝ ܒܟܬܬ̈ܐ ܒܡܠܝܙܬܐ ܡܢ ܩܒܪܐ، ܒܙܕܘܥܬܐ ܘܒܚܕܘܬܐ ܓܘܪܬܐ، ܘܪܚܛ ܠܗܘܢ ܡܘܕܥ ܠܗܘܢ ܬܠܡܝ̈ܕܐ. ܘܗܐ ܝܫܘܥ ܬܦܩ ܠܗ ܒܝܗܝ ܡܢ ܒܬܪ ܩܝܡܬܗ. ܬܦܩ ܠܗ ܒܝܗܝ ܘܐܡܝܪܗ ܐܠܝܗܝ: ܫܠܡܐ ܥܡܘܟܘܢ. ܐܢܝ ܐܬܐ ܠܗܘܢ ܕܒܩ ܠܗܘܢ ܐܩܠܬ̈ܗ ܘܣܓܕ ܠܗܘܢ ܐܠܗ. ܗܝܓܗ ܐܡܝܪܗ ܐܠܝܗܝ ܝܫܘܥ: ܠܐ ܙܕܥܝܬܘܢ، ܣܝܡܘܢ ܐܡܘܪܘܢ ܠܐܚܘܢܘ̈ܬܝ ܕܐܙܠܝ ܠܓܠܝܠܐ ܘܬܡܐ ܒܬ ܚܙܝ ܠܝ. ܟܕ ܐܢܝ ܒܐܙܠܐ ܝܗܘܘ، ܐܬܐ ܠܗܘܢ ܐܢܫ̈ܐ ܡܢ ܐܢܝ ܢܛܘܪ̈ܐ ܠܡܕܝܢܬܐ ܘܡܘܚܒܪ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܕܟܠ ܡܢܕܝ ܕܗܘܐ ܠܗ. ܓܡܥ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܥܡ ܚܘܪܕܩܢ̈ܐ ܘܣܙܓܪ ܠܗܘܢ، ܝܗܒ ܠܗܘܢ ܙܘܙ̈ܐ ܪܒܐ ܠܢܛܘܪ̈ܐ ܘܐܡܝܪܗ ܐܠܗܘܢ: ܐܡܘܪܘܢ، ܬܠܡܝ̈ܕܐ ܐܬܐ ܠܗܘܢ ܒܠܝܠܐ ܘܓܢܒ ܠܗܘܢ ܐܠܗ ܟܕ ܐܚܢܢ ܕܡܝܟ̈ܐ. ܐܦ ܐܢ ܗܘܐ ܠܗ ܒܣܗܕܐ، ܗܘܐ ܠܗ ܙܘܙ̈ܐ، ܗܘܐ ܠܗ رشوة، ܒܪܛܝ ܠܗ ܩܕ ܢܛܘܪ̈ܐ ܩܕ ܐܡܪܝ ܒܠܝܠܐ ܦܝܫ ܠܗ ܓܢܝܒܐ ܟܕ ܐܚܢܢ ܕܡܝܟ̈ܐ. ܐܢ ܦܝܫܐ ܫܡܝܥܬܐ ܐܗܐ ܩܡ ܫܠܝܛܐ، ܐܚܢܢ ܒܬ ܡܫܠܚ ܠܗ، ܐܠܘܟܘܢ ܠܐ ܐܬܐ ܡܢܕܝ ܣܪܝܐ. ܐܢܝ ܫܩܠ ܠܗܘܢ ܙܘܙ̈ܐ ܘܥܒܕ ܠܗܘܢ ܕܐܟܝ ܕܦܝܫ ܠܗܘܢ ܡܘܠܦܐ، ܘܦܠܛ ܠܗ ܐܗܐ ܗܡܙܡܢ ܓܘ ܝܗܘܕܝ̈ܐ ܗܠ ܐܕܝܘܡ ܝܘܡܐ. ܓܘ ܡܪܩܘܣ 16 ܡܢ 1 ܠ11. ܟܕ ܥܒܪܐ ܫܒܬܐ، ܡܪܝܡ ܡܓܕܠܝܬܐ، ܡܪܝܡ ܝܡܐ ܕܝܥܩܘܒ، ܘܫܠܘܡ، ܡܙܝܕ ܠܗ ܫܠܘܡ، ܙܒܢ ܠܗܘܢ ܒܣܡܐ ܕܐܬܝ ܗܘܘ ܡܫܟܚܝ ܗܘܘ ܠܝܫܘܥ. ܘܒܨܦܪܐ ܕܚܕܒܫܒܐ ܒܙܪܩܐ ܕܫܡܫܐ ܐܬܐ ܠܗܘܢ ܠܒܝܬ ܩܒܘܪܐ، ܘܐܡܪܝ ܗܘܘ ܓܘ ܓܢܝܗܝ: ܡܢܝ ܝܠܗ، ܡܢܝ ܒܬ ܡܚܕܪ ܐܠܢ ܠܟܐܦܐ ܡܢ ܬܪܥܐ ܕܒܝܬ ܩܒܘܪܐ؟ ܐܝܢܐ ܐܝܡܢ ܕܕܟܝܪ ܠܗܘܢ ܚܙܐ ܠܗܘܢ ܠܟܐܦܐ ܕܝܗܘܐ ܓܘܪܐ ܡܘܚܕܪܐ. ܥܒܪ ܠܗܘܢ ܠܒܝܬ ܩܒܘܪܐ ܘܚܙܐ ܠܗܘܢ ܥܠܝܡܐ ܝܬܝܒܐ ܡܢ ܝܡܝܢܐ، ܠܒܝܫܐ ܠܒܫܬܐ ܚܘܪܬܐ، ܘܙܕܥ ܠܗܘܢ. ܐܝܢܐ ܗܘ ܐܡܝܪܗ ܐܠܝܗܝ: ܠܐ ܙܕܥܝܬܘܢ، ܠܝܫܘܥ ܢܨܪܝܐ ܒܛܥܝܐ ܝܬܘܢ، ܗܘ ܕܦܝܫ ܠܗ ܙܩܝܦܐ، ܩܡ ܠܗ، ܩܡ، ܩܡ ܠܗ، ܠܐ ܝܠܗ ܠܐܟܐ، ܚܙܝܡܘܢ ܐܗܐ ܝܠܗ ܕܘܟܐ ܕܡܘܬܒܐ ܗܘܐ، ܡܘܬܒ ܠܗܘܢ ܐܠܗ. ܐܝܢܐ ܣܝܡܘܢ ܐܡܘܪܘܢ ܠܬܠܡܝ̈ܕܐ ܠܫܡܥܘܢ ܟܐܦܐ، ܘܙܠ ܠܗ ܡܢ ܩܕܡ ܕܝܘܟܘܢ ܠܓܠܝܠܐ، ܬܡܐ ܒܬ ܚܙܝܬܘܢ ܠܗ ܕܐܟܝ ܕܐܡܝܪܗ ܐܠܘܟܘܢ. ܐܝܡܢ ܕܫܡܥ ܠܗܘܢ ܦܠܛ ܠܗܘܢ ܘܙܠ ܠܗܘܢ ܡܢ ܩܒܪܐ، ܩܒܪܐ ܣܦܝܩܐ ܗܠܒܬ، ܒܥܘܓܒܐ ܘܪܬܪܬܐ، ܘܠܐܢܫܐ ܡܢܕܝ ܠܐ ܐܡܝܪܗܘܢ ܣܒܒ ܒܙܕܥܐ ܝܗܘܘ. ܒܨܦܪܐ ܕܚܕܒܫܒܐ ܐܝܡܢ ܕܩܡ ܠܗ ܝܫܘܥ، ܦܝܫ ܠܗ ܚܙܝܐ ܩܕܡܝܬܐ ܠܡܪܝܡ ܡܓܕܠܝܬܐ، ܗܝ ܕܦܘܠܛܐ ܝܗܘܐ ܡܢܗ ܫܒܥܐ ܫܐܕ̈ܐ، ܘܗܝ ܙܠ ܠܗ ܘܐܡܝܪܗ ܠܐܢܝ ܕܝܗܘܘ ܥܡܗ ܘܐܢܝ ܕܒܥܒܕܐ ܝܗܘܘ ܬܥܙܝ ܘܒܟܝܐ. ܣܗܕܘܬܐ ܐܚܪܬܐ ܡܢ ܠܘܩܐ، ܩܦܠܐܘܢ ܕ24 ܡܢ 1 ܠ12. ܒܝܘܡܐ ܩܕܡܝܐ ܕܫܒܬܐ ܒܨܦܪܐ، ܟܕ ܗܫ ܚܫܟܐ، ܫܩܠ ܠܗܘܢ ܐܢܝ ܒܟܬܬ̈ܐ، ܐܢܝ ܕܡܘܕܟܪܝ ܠܢ ܫܡܝܗܝ ܓܘ ܕܐܢܐ، ܡܬܝ ܘܡܪܩܘܣ، ܘܗܝܪܘܡܐ ܕܗܘܕܪܐ ܝܗܘܘ، ܘܙܠ ܠܗܘܢ ܠܩܒܪܐ. ܚܙܐ ܠܗܘܢ ܠܟܐܦܐ ܡܘܚܕܪܐ ܡܢ ܩܒܪܐ، ܥܒܪ ܠܗܘܢ ܘܠܐ ܚܙܐ ܠܗܘܢ ܦܓܪܐ ܕܡܪܢ ܝܫܘܥ ܣܒܒ ܩܝܡܐ ܝܗܘܐ. ܟܕ ܐܢܝ ܥܓܝܒܐ ܒܐܗܐ، ܗܐ ܬܪܝ ܐܢܫ̈ܐ ܒܓܘܠ̈ܐ ܡܒܪܩܢ̈ܐ ܟܠܐ ܠܗܘܢ ܒܕܦܢܝܗܝ، ܗܘܐ ܠܗܘܢ ܒܙܕܘܥܬܐ، ܡܘܟܦ ܠܗܘܢ ܦܬܝܗܝ ܠܐܪܥܐ. ܐܝܢܐ ܐܢܝ ܐܢܫ̈ܐ ܐܡܝܪܗܘܢ ܐܠܝܗܝ: ܩܡܘܕܝ ܒܛܥܝܐ ܝܬܘܢ ܠܚܝܐ ܓܘ ܡܝ̈ܬܐ؟ ܠܐ ܝܠܗ ܠܐܟܐ، ܩܡ ܠܗ. ܕܟܪܘܢ ܕܐܟܝ ܗܘܡܙܡ ܠܗ ܥܡܘܟܘܢ ܗܫ ܗܘ ܓܘ ܓܠܝܠܐ، ܕܘܠܐ ܝܠܗ ܒܪܘܢܐ ܕܐܢܫܐ ܦܐܫ ܡܣܘܦܝܐ ܒܐܝܕܬ̈ܐ ܕܐܢܫ̈ܐ ܚܛܝ̈ܐ، ܦܐܫ ܡܚܝܐ ܠܙܩܝܦܐ ܘܒܝܘܡܐ ܕܬܠܬܐ ܩܐܡ. ܗܝܓܗ ܐܢܝ ܕܟܪܘܢ ܗܡܙܡܢܗ، ܕܥܪܗܘܢ ܡܢ ܩܒܪܐ ܘܩܝܡ ܠܗܘܢ ܟܠܝܗܝ ܐܢܐ ܠ11 ܘܠܟܠܝܗܝ ܐܚܪ̈ܢܐ. ܐܢܝ ܝܗܘܘ ܘܐܢܝ ܝܗܘܘ ܒܟܬܬ̈ܐ ܡܪܝܡ ܡܓܕܠܝܬܐ ܘܝܘܚܢ ܘܡܪܝܡ ܝܡܐ ܕܝܥܩܘܒ ܘܒܟܬܬ̈ܐ ܐܚܪ̈ܢܐ ܥܡܝܗܝ. ܐܢܝ ܗܘܩܐ ܠܗܘܢ ܟܠ ܡܢܕܝ ܠܫܠܝܚ̈ܐ. ܐܝܢܐ ܐܢܝ ܠܐ ܗܡܢ ܠܗܘܢ ܠܒܟܬܬ̈ܐ ܘܚܫܒ ܠܗܘܢ ܗܡܙܡܢ̈ܐ ܐܝܟ ܗܡܙܡܢ̈ܐ ܕܫܐܕܢ̈ܐ. ܩܡ ܠܗ ܫܡܥܘܢ ܟܐܦܐ ܘܪܚܛ ܠܗ ܠܩܒܪܐ ܘܟܦ ܠܗ ܘܚܙܐ ܠܗ ܠܟܬܢܐ ܡܘܬܒܐ ܒܢܘܫܝܗܝ ܘܙܠ ܠܗ ܟܕ ܥܓܘܒܐ ܒܘܬ ܡܢܕܝ ܕܗܘܐ ܠܗ. ܝܥܢܝ ܐܚܟܝ ܒܟܬܬ̈ܐ ܐܡܝܪܐ ܩܡ ܠܗ، ܗܘ ܚܫ ܠܗ ܒܓܢܗ ܚܙܐ ܠܗ، ܐܝܢܐ ܩܒܪܐ ܣܦܝܩܐ. ܡܪܢ ܩܝܡܐ. ܝܘܚܢܢ، ܡܢܕܪܫ ܐܡܪܐ ܒܣܦܪܐ ܕܚܕܒܫܒܐ ܗܫ ܚܫܟܐ، ܐܬܐ ܠܗ ܡܪܝܡ ܡܓܕܠܝܬܐ ܠܩܒܪܐ ܘܚܙܐ ܠܗ ܟܐܦܐ ܡܘܚܕܪܐ ܡܢ ܦܘܡܐ ܕܩܒܪܐ. ܪܚܛ ܠܗ ܠܟܣ ܫܡܥܘܢ ܟܐܦܐ ܘܠܟܣ ܗܘ ܬܠܡܝܕܐ ܐܚܪܢܐ ܕܡܚܒ ܗܘܐ ܠܗ ܝܫܘܥ، ܘܐܡܝܪܗ ܐܠܝܗܝ: ܫܩܝܠ ܠܗܘܢ ܡܪܢ ܡܢ ܩܒܪܐ. ܠܐ ܝܠܗ ܓܘ ܩܒܪܐ، ܝܥܢܝ ܩܝܡܐ ܝܠܗ، ܘܠܐ ܝܘܚ ܒܝܕܥܝܐ ܐܝܟܐ ܝܢܐ ܡܘܬܒܐ. ܦܠܝܛ ܠܗܘܢ ܫܡܥܘܢ ܟܐܦܐ ܘܗܘ ܬܠܡܝܕܐ ܐܚܪܢܐ ܘܙܠ ܠܗܘܢ ܠܩܒܪܐ. ܬܪܘܝܗܝ ܪܚܛ ܠܗܘܢ ܡܘܕܠܐ، ܐܝܢܐ ܗܘ ܬܠܡܝܕܐ ܐܚܪܢܐ ܪܚܛ ܠܗ ܡܢ ܩܕܡ ܫܡܥܘܢ ܟܐܦܐ ܘܡܛܐ ܠܗ ܠܩܒܪܐ، ܡܛܐ ܠܗ ܩܕܡܝܐ ܠܩܒܪܐ. ܟܦ ܠܗ ܘܚܙܐ ܠܗ ܟܬܢܐ ܡܘܬܒܐ. ܚܕ ܡܢܕܝ ܐܚܪܢܐ ܠܐ، ܟܬܢܐ ܡܘܬܒܐ ܘܩܒܪܐ ܣܦܝܩܐ، ܐܝܢܐ ܠܐ ܥܒܪ ܓܘ ܩܒܪܐ. ܐܬܐ ܠܗ ܡܢ ܒܬܪ ܡܢܗ ܫܡܥܘܢ ܟܐܦܐ ܘܥܒܪ ܓܘ ܩܒܪܐ ܘܚܙܐ ܠܗ ܟܬܢܐ ܡܘܬܒܐ، ܘܝܠܚܬܐ ܕܝܗܘܐ ܒܪܫܗ ܠܐ ܝܗܘܐ ܡܘܬܒܬܐ ܥܡ ܟܬܢܐ، ܐܠܐ ܟܘܪܡܟܬܐ ܒܢܘܫܐ ܒܚܕܐ ܕܘܟܐ ܐܚܪܬܐ. ܗܝܓܗ ܥܒܪ ܐܦ ܗܘ ܬܠܡܝܕܐ ܐܚܪܢܐ ܕܡܛܝܐ ܗܘܐ ܩܕܡܝܐ ܠܩܒܪܐ ܘܚܙܐ ܠܗ ܘܗܘܡܢ ܠܗ. ܣܒܒ ܗܫ ܠܐ ܝܕܥܝ ܗܘܘ ܡܢ ܟܬܒ̈ܐ ܕܘܠܐ ܝܗܘܐ ܕܩܐܡ ܗܘܐ ܝܫܘܥ ܡܢ ܓܘ ܡܝ̈ܬܐ، ܘܗܝܓܗ ܕܥܪܗܘܢ ܐܢܝ ܬܠܡܝ̈ܕܐ ܠܒܝܬܝܗܝ. ܡܪܝܡ ܡܓܕܠܝܬܐ ܟܠܝܬܐ ܗܘܐ ܠܒܕܪ ܡܢ ܩܒܪܐ ܒܒܟܝܐ، ܟܕ ܗܫ ܒܒܟܝܐ ܟܦ ܠܗ ܘܚܪܗ ܓܘ ܩܒܪܐ، ܩܒܪܐ ܣܦܝܩܬܐ، ܘܚܙܐ ܠܗ ܬܪܝ ܡܠܐܟ̈ܐ ܒܠܒܫܬܐ ܚܘܪܬܐ ܝܬܝܒܐ ܐܝܟܐ ܕܦܝܫܐ ܝܗܘܐ ܡܘܬܒܐ ܦܓܪܐ ܕܝܫܘܥ، ܚܕ ܠܟܣ ܪܫܗ ܘܚܕ ܠܟܣ ܐܩܠܬ̈ܗ. ܒܘܩܪܗܘܢ ܡܢܗ: ܒܟܬܐ، ܩܡܘܕܝ ܒܒܟܝܐ ܝܘܬ؟ ܓܘܘܒ ܠܗ: ܫܩܝܠ ܠܗܘܢ ܡܪܝ. ܠܐ ܝܗܘܐ ܓܘ ܩܒܪܐ، ܝܥܢܝ ܩܝܡܐ، ܠܐ ܝܘܢ ܒܝܕܥܝܐ ܐܝܟܐ ܝܢܐ ܡܘܬܒܐ. ܟܕ ܐܡܝܪܗ ܐܗܐ، ܕܥܪܗ ܠܒܬܪܐ ܘܚܙܐ ܠܗ ܝܫܘܥ ܟܠܝܐ. ܒܬܪ ܕܝܗܘܐ ܩܝܡܐ ܝܫܘܥ ܟܠܝܐ. ܐܝܢܐ ܠܐ ܝܕܥ ܠܗ ܕܝܫܘܥ ܝܗܘܐ. ܐܡܝܪܗ ܐܠܗ ܝܫܘܥ: ܒܟܬܐ، ܩܡܘܕܝ ܒܒܟܝܐ ܝܘܬ؟ ܠܡܢܝ ܒܛܥܝܐ ܝܘܬ؟ ܐܝ ܚܫܒ ܠܗ ܕܓܢܢܐ ܝܗܘܐ. ܐܡܝܪܗ ܐܠܗ: ܡܪܝ، ܐܢ ܐܢܬ ܝܘܬ ܫܩܝܠܗ، ܡܘܪ ܐܠܝ ܐܝܟܐ ܝܘܬ ܡܘܬܒܐ ܘܐܢܐ ܒܬ ܐܙܠܢ ܫܩܠܢ ܠܗ. ܐܡܝܪܗ ܐܠܗ ܝܫܘܥ: ܡܪܝܡ. ܕܥܪܗ ܡܪܝܡ ܘܐܡܝܪܗ ܐܠܗ ܒܠܫܢܐ ܥܒܪܝܐ: ܪܒܘܢܝ، ܡܥܢܝܐ ܕܡܠܦܢܐ. ܐܡܝܪܗ ܐܠܗ ܝܫܘܥ: ܠܐ ܕܩܪܬ ܒܝܝ، ܣܒܒ ܗܫ ܠܐ ܝܘܢ ܣܝܩܐ ܠܟܣ ܒܒܝ، ܐܝܢܐ ܣܝ ܠܟܣ ܐܚܘܢܘ̈ܬܝ ܘܡܘܪ ܐܠܝܗܝ ܒܐܙܠܐ ܝܘܢ ܠܟܣ ܒܒܝ ܘܒܒܘܟܘܢ، ܠܟܣ ܐܠܗܝ ܘܐܠܗܘܟܘܢ. ܗܝܓܗ ܐܬܐ ܠܗ ܡܪܝܡ ܡܓܕܠܝܬܐ ܘܐܡܝܪܗ ܠܬܠܡܝ̈ܕܐ: ܚܙܐ ܠܝ ܠܡܪܢ. ܘܐܡܝܪܗ ܐܠܝܗܝ ܡܘܕܝ ܕܐܡܝܪܗ ܐܠܗ ܡܪܢ. ܒܫܩܠܚ ܚܕܟܡܐ ܡܙܒܛܝܬ̈ܐ ܐܚܪ̈ܢܐ ܡܢ ܩܘܪ̈ܢܬܝܐ ܩܕܡܝܐ، ܩܦܠܐܘܢ 15 ܡܢ 1 ܠ50. ܐܕܝܐ ܐܚܘܢܘ̈ܬܝ، ܒܥܝܢ ܡܢܘܟܘܢ ܒܘܬ ܐܘܢܓܠܝܘܢ، ܗܘ ܕܡܘܟܪܙ ܠܝ ܐܠܘܟܘܢ ܐܚܬܘܢ ܩܘܒܠ ܠܘܟܘܢ، ܘܐܕܝܐ ܟܠܝܐ ܝܬܘܢ ܒܝܗ. ܐܢܐ ܚܕܟܡܐ ܡܙܒܛܝܬ̈ܐ ܐܚܪ̈ܢܐ ܘܝܘܬܪܢܝܗܝ، ܐܝܟ ܕܐܡܪܚ أهمية، ܐܢܢܩܝܘܬܝܗܝ ܩܐ ܡܫܝܚܝܘܬܐ. ܒܝܗ ܦܝܫ ܠܘܟܘܢ ܦܪܝܩܐ ܐܢ ܕܒܩܝܬܘܢ ܗܡܙܡܢ ܕܡܘܟܪܙ ܠܝ ܐܠܘܟܘܢ. ܐܢ ܠܐ ܕܒܩܝܬܘܢ، ܒܣ ܣܪܝܩܐܝܬ ܗܘܡܢ ܠܘܟܘܢ. ܣܒܒ ܡܣܘܦܐ ܠܝ ܐܠܘܟܘܢ ܡܢܕܝ ܒܘܫ ܐܢܢܩܝܐ ܕܩܘܒܠ ܠܝ، ܕܝܠܗ ܡܫܝܚܐ ܡܝܬ ܠܗ ܒܘܬ ܚܛܝܬ̈ܢ ܕܐܟܝ ܕܟܬܝܒܐ ܝܠܗ، ܦܝܫ ܠܗ ܩܒܝܪܐ ܘܩܡ ܠܗ ܒܝܘܡܐ ܕܬܠܬܐ ܕܐܟܝ ܕܟܬܝܒܐ ܝܠܗ، ܦܝܫ ܠܗ ܚܙܝܐ ܠܫܡܥܘܢ ܟܐܦܐ، ܗܝܓܗ ܠ12 ܬܠܡܝ̈ܕܐ ܡܢ ܒܬܪ ܡܢܝܗܝ، ܦܝܫ ܠܗ ܚܙܝܐ ܠܙܘܕܐ ܡܢ 500 ܐܚܘܢܘ̈ܬܐ ܒܚܕܐ ܓܗܐ، ܣܗܡܐ ܙܘܕܐ ܡܢܝܗܝ ܚܝܐ ܝܢܐ ܘܚܕܟܡܐ ܡܢܝܗܝ ܕܡܝܟܐ ܝܢܐ. ܗܝܓܗ ܦܝܫ ܠܗ ܚܙܝܐ ܠܝܥܩܘܒ، ܡܢ ܒܬܪ ܡܢܗ ܠܟܠܝܗܝ ܫܠܝܚ̈ܐ، ܒܚܪܬܐ ܕܟܠܝܗܝ ܦܝܫ ܠܗ ܚܙܝܐ ܐܘܦ ܐܠܝ. ܫܠܝܚܐ ܒܐܡܪܐ ܝܠܗ، ܣܒܒ ܐܢܐ ܒܘܫ ܒܨܘܪܐ ܝܘܢ ܓܘ ܫܠܝܚ̈ܐ، ܦܘܠܘܣ، ܘܠܐ ܚܫܚܢ ܕܦܝܫܢ ܩܪܝܐ ܫܠܝܚܐ، ܣܒܒ ܟܘܡܪܝ ܠܥܕܬܐ ܕܐܠܗܐ. ܐܝܢܐ ܒܛܝܒܘܬܐ ܕܐܠܗܐ ܝܘܢ ܡܢܕܝ ܕܝܘܢ. ܛܝܒܘܬܐ ܒܝܝ ܠܐ ܗܘܐ ܠܗ ܒܛܠܬܐ، ܣܒܒ ܦܠܚ ܠܝ ܒܘܫ ܩܫܝܐ ܡܢ ܟܠܝܗܝ، ܠܐ ܐܢܐ ܐܠܐ ܛܝܒܘܬܐ ܕܐܠܗܐ ܕܒܝܝ ܝܠܗ. ܒܣ ܐܢ ܐܢܐ ܝܢ ܐܢܝ ܗܕܟܐ ܡܟܪܘܙܐ ܝܘܚ ܘܗܕܟܐ ܗܘܡܢܘܟܘܢ. ܐܢ ܡܫܝܚܐ ܦܝܫ ܠܗ ܡܘܟܪܙܐ ܕܩܝܡ ܠܗ ܡܢ ܒܝܢܝ ܡܝ̈ܬܐ، ܕܐܟܝ ܐܢܫ̈ܐ ܓܘܘܟܘܢ ܒܐܡܪܐ ܝܢܐ ܠܝܬ ܩܝܡܬܐ ܕܡܝ̈ܬܐ؟ ܐܢ ܠܝܬ ܩܝܡܬܐ ܕܡܝ̈ܬܐ، ܒܣ ܐܘܦ ܡܫܝܚܐ ܠܐ ܝܠܗ ܩܝܡܐ ܡܢ ܓܘ ܡܝ̈ܬܐ. ܐܢ ܠܐ ܗܡܢܚ ܕܐܝܬ ܩܝܡܬܐ، ܐܘܦ ܡܫܝܚܐ ܠܐ ܝܠܗ ܩܝܡܐ. ܐܢ ܡܫܝܚܐ ܠܐ ܝܠܗ ܩܝܡܐ، ܒܛܠܬܐ ܝܠܗ ܟܪܘܙܘܬܢ، ܘܒܛܠܬܐ ܝܠܗ ܐܘܦ ܗܝܡܢܘܬܘܟܘܢ. ܘܐܚܢܢ ܒܗܘܝܐ ܝܘܚ ܣܗܕ̈ܐ ܕܓܠ̈ܐ، ܐܢ ܠܐ ܐܡܪܚ ܠܐ ܝܠܗ ܩܝܡܐ، ܣܒܒ ܣܗܕ ܠܢ ܕܐܠܗܐ ܡܘܩܡ ܠܗ ܠܡܫܝܚܐ ܡܢ ܡܝ̈ܬܐ، ܐܝܢܐ ܠܐ ܡܘܩܡ ܠܗ ܐܠܗ ܐܢ ܡܝ̈ܬܐ، ܠܐ ܡܘܩܡ ܠܗ ܐܢ ܡܝ̈ܬܐ ܠܐ ܩܝܡܝ. ܣܒܒ ܐܢ ܡܝ̈ܬܐ ܠܐ ܩܝܡܝ، ܒܣ ܐܘܦ ܡܫܝܚܐ ܠܐ ܝܠܗ ܩܝܡܐ. ܐܢ ܡܫܝܚܐ ܠܐ ܝܠܗ ܩܝܡܐ، ܗܝܡܢܘܬܘܟܘܢ ܒܛܠܬܐ ܝܠܗ، ܘܗܫ ܐܚܬܘܢ ܓܘ ܚܛܝܬܘܟܘܢ ܝܬܘܢ. ܐܢ ܐܚܟܝ ܒܐܢܐ ܚܝ̈ܐ ܐܝܬܠܢ ܗܝܒܝ ܒܡܫܝܚܐ، ܐܚܢܢ ܒܘܫ ܫܩܝ ܝܘܚ ܡܢ ܟܠܝܗܝ ܐܢܫ̈ܐ. ܗܕܝܐ ܒܬ ܐܬܚ ܐܡܪܢ ܩܝܡܬܐ ܘܚܝ̈ܐ. ܩܝܡܬܐ ܘܚܝ̈ܐ. ܗܕܝܐ ܒܬ ܫܩܠܚ ܒܘܬ ܚܝ̈ܐ. ܐܝܡܢ ܕܠܥܙܪ ܡܝܬ ܠܗ، ܩܡ ܡܫܡܥ ܠܗ ܒܘܬ ܠܥܙܪ، ܚܫ ܠܗ ܩܕ ܐܙܠ ܗܘܐ ܩܕ ܡܩܝܡ ܗܘܐ ܠܗ. ܗܘ ܦܬܚܡܐ، ܚܕ ܦܬܚܡܐ ܒܬ ܐܙܚ ܒܚܙܚ ܠܗ ܕܝܠܗ ܒܝܗܒܠܢ ܚܝ̈ܐ ܓܘ ܩܝܡܬܐ. ܐܝܡܢ ܕܡܛܐ ܠܗ ܝܫܘܥ ܠܒܝܬ ܥܢܝܡ ܡܘܫܟܚ ܠܗ ܠܥܙܪ، ܗܘܝܐ ܝܗܘܐ ܓܘ ܩܒܪܐ ܐܪܒܥܐ ܝܘܡܢ̈ܐ. ܒܝܬ ܥܢܝܡ ܐܝܟ 2 ܡܝܠ̈ܐ ܪܚܩܐ ܗܘܐ ܡܢ ܐܘܪܫܠܡ. ܘܪܒܐ ܝܗܘܕܝ̈ܐ ܐܬܝ ܗܘܘ ܠܟܣ ܡܪܬܐ ܘܡܪܝܡ ܠܝܗܒܐ ܠܒܐ ܒܘܬ ܐܚܘܢܝܗܝ. ܐܝܡܢ ܕܫܡܥ ܠܗ ܡܪܬܐ ܐܬܐ ܠܗ ܝܫܘܥ، ܦܠܛ ܠܗ ܠܐܘܪܚܐ، ܐܝܢܐ ܡܪܝܡ ܬܝܒܬܐ ܗܘܐ ܓܘ ܒܝܬܐ. ܐܝܐ ܝܠܗ ܒܘܬ ܚܝ̈ܐ، ܩܝܡܬܐ ܘܚܝ̈ܐ. ܐܡܪܗ ܡܪܬܐ ܠܝܫܘܥ: ܡܪܝ، ܐܢ ܗܘܝܬ ܗܘܐ ܠܐܟܐ ܠܐ ܡܐܬ ܗܘܐ ܐܚܘܢܝ. ܐܝܢܐ ܐܘܦ ܐܕܝܐ ܒܝܕܥܝܐ ܝܘܢ ܟܠ ܡܢܕܝ ܕܛܠܒܬ ܡܢ ܐܠܗܐ ܒܬ ܝܗܒܠ ܠܘܟ. ܐܡܪܗ ܐܠܗ ܝܫܘܥ: ܒܬ ܩܐܡ ܐܚܘܢܟܝ. ܓܘܘܒ ܠܗ ܡܪܬܐ: ܒܝܕܥܝܐ ܝܘܢ ܒܬ ܩܐܡ ܒܝܘܡܐ ܕܩܝܡܬܐ، ܒܝܘܡܐ ܐܚܪܝܐ. ܓܘܘܒ ܠܗ ܐܠܗ ܝܫܘܥ: ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܠܐܟܐ ܐܡܪܢ ܩܝܡܬܐ ܘܚܝ̈ܐ، ܐܢܐ ܝܘܢ ܢܘܚܡܐ ܘܚܝ̈ܐ، ܡܪܢ ܝܠܗ. ܐܚܢܢ ܐܢ ܒܡܪܢ ܗܡܘܢܐ ܝܘܚ، ܐܢ ܒܩܝܡܬܐ ܗܡܘܢܐ ܝܘܚ، ܗܝ ܥܕܢܐ ܒܬ ܗܘܐ ܠܢ ܚܝ̈ܐ، ܗܠܒܬ ܐܟܐ ܠܐ ܝܠܗ ܚܝ̈ܐ ܙܒܢܢܝ̈ܐ، ܐܠܐ ܚܝ̈ܐ ܐܒܕܝܢܝ̈ܐ. ܒܫܩܠܚ ܚܕܟܡܐ ܡܙܒܛܝܬ̈ܐ ܐܚܪ̈ܢܐ ܒܘܬ ܚܝ̈ܐ ܘܕܐܟܝ ܐܚܢܢ ܒܕܐܘܐ ܦܓܪܐ ܝܢ ܒܚܕ ܦܓܪܐ ܐܚܪܢܐ ܝܢ ܕܐܟܝ ܐܚܢܢ ܒܬ ܗܘܐ ܠܢ ܚܝ̈ܐ ܐܒܕܝܢܝ̈ܐ. ܩܘܡܐ ܚܕ ܒܩܪ: ܕܐܟܝ ܒܬ ܩܝܡܝ ܡܝ̈ܬܐ؟ ܒܡܘܕܝ ܦܓܪܐ ܒܬ ܩܝܡܝ؟ ܒܐܝܢܝ ܦܓܪܐ ܒܬ ܩܝܡܝ؟ ܝܐ ܣܟܠܐ، ܡܢܕܝ ܙܪܥܬ ܠܐ ܚܝܐ ܐܢ ܠܐ ܡܐܬ. ܡܢܕܝ ܕܐܚܢܢ ܙܪܥܚ ܠܗ ܐܝܟ ܐܟܪ̈ܐ، ܐܝܟ ܓܘ ܒܚܟܐ ܕܐܝܬܠܢ، ܐܝܟ ܓܘ حديقة ܕܐܝܬܠܢ، ܡܢܕܝ ܙܪܥܚ ܠܗ ܐܢ ܠܐ ܡܐܬ ܠܐ ܚܝܐ. ܡܬܒܚ ܠܗ ܚܕ ܡܢܕܝ ܓܘ ܐܪܥܐ، ܐܢ ܠܐ ܡܫܬܚ ܠܗ ܩܕ ܡܐܬ ܠܐ ܚܝܐ. ܡܢܕܝ ܕܒܙܪܥܐ ܝܘܬ ܠܐ ܝܠܗ ܗܘ ܦܓܪܐ ܕܒܬ ܗܘܐ. ܠܐ ܒܘܬ ܕܗܘ ܦܓܪܐ ܕܚܝ̈ܐ ܙܒܢܢܝ̈ܐ ܒܘܬ ܕܗܘ ܦܓܪܐ ܒܩܝܡܚ. ܡܢܕܝ ܕܒܙܪܥܐ ܝܘܬ ܠܐ ܝܠܗ ܗܘ ܩܕ ܩܐܡ. ܠܟܠ ܚܕ ܫܟܠܐ ܕܒܪܙܪܥܐ ܟܐ ܝܗܒܠ ܦܓܪܐ ܕܓܢܗ. ܟܠ ܦܓܪܐ ܚܝܐ ܝܠܗ ܚܕ ܬܘܚܡܐ، ܚܕ نوع. ܐܝܬ ܦܓܪܐ ܕܚܝܘܢ̈ܐ، ܐܝܬ ܦܓܪܐ ܕܐܢܫ̈ܐ، ܐܝܬ ܦܓܪܐ ܕܛܝܪ̈ܐ، ܐܝܬ ܦܓܪܐ ܕܢܘܢ̈ܐ. ܐܝܬ ܦܓܪܐ ܫܡܝܢܐ ܘܐܝܬ ܦܓܪܐ ܐܪܥܢܝܐ. ܐܝܢܐ ܚܩܪܐ ܕܦܓܪܐ ܫܡܝܢܐ ܚܕ ܡܢܕܝ ܝܠܗ ܘܚܩܪܐ ܕܦܓܪܐ ܐܪܥܢܝܐ ܚܕ ܡܢܕܝ ܐܚܪܢܐ. ܝܥܢܝ ܕܐܬܚ ܟܠܢ ܒܫܚܠܦܚ. ܗܕܟܐ ܒܬ ܗܘܝܐ ܐܘܦ ܩܝܡܬܐ ܕܡܝ̈ܬܐ. ܦܓܪܐ ܕܦܝܫܐ ܝܠܗ ܙܪܝܥܐ ܚܪܒܢܐ ܝܠܗ، ܘܒܬ ܦܐܫ ܡܘܩܡܐ ܕܠܐ ܚܪܒܐ. ܟܐ ܦܐܫ ܙܪܝܥܐ ܒܢܟܦܬܐ، ܟܐ ܦܐܫ ܡܘܩܡܐ ܒܚܩܪܐ. ܒܚܩܪܐ ܒܬ ܗܘܐ ܠܗ ܡܢ ܒܬܪ ܩܝܡܬܐ. ܟܐ ܦܐܫ ܙܪܝܥܐ ܒܙܒܘܢܘܬܐ، ܟܐ ܦܐܫ ܡܘܩܡܐ ܒܚܝܠܐ. ܗܠܒܬ ܓܘ ܕܐܢܐ ܚܝ̈ܐ ܙܒܢܢܝ̈ܐ ܟܡܐ ܕܒܪܢܫܐ ܗܘܐ ܝܠܗ ܙܒܘܢ، ܐܠܐ ܓܘ ܚܝ̈ܐ ܐܒܕܝܢܝ̈ܐ ܗܝ ܥܕܢܐ ܒܬ ܗܘܐ ܠܗ ܚܝܠܐ، ܡܘܩܡܐ ܒܚܝܠܐ. ܟܐ ܦܐܫ ܙܪܝܥܐ ܦܓܪܐ ܟܝܢܝܐ، ܟܠ ܚܕ ܡܢܢ ܐܝܬܠܢ ܦܓܪܐ ܕܟܝܢܐ، ܟܐ ܦܐܫ ܡܘܩܡܐ ܦܓܪܐ ܪܘܚܢܝܐ. ܠܐ ܗܘܐ ܐܘܐ ܦܓܪܐ، ܐܠܐ ܦܓܪܐ ܪܘܚܢܝܐ، ܐܝܟ ܕܡܪܢ ܐܝܡܢ ܕܩܝܡ ܠܗ ܡܢ ܓܘ ܡܝ̈ܬܐ، ܚܫ ܠܗ ܫܠܡܐ ܥܡܘܟܘܢ، ܠܐ ܝܗܘܐ ܒܝܕܥܝܐ ܠܗ. ܣܒܒ ܫܘܚܠܦܐ ܝܗܘܐ ܦܓܪܐ، ܡܪܢ ܕܝܠܗ ܐܠܗܢ، ܫܘܚܠܦܐ ܦܓܪܐ. ܗܕܟܐ ܟܠܢ ܒܬ ܫܚܠܦܚ. ܡܘܩܡܐ ܦܓܪܐ ܪܘܚܢܝܐ. ܐܢ ܐܝܬ ܦܓܪܐ ܟܝܢܝܐ، ܐܝܬ ܐܘܦ ܦܓܪܐ ܪܘܚܢܝܐ. ܐܝܟ ܕܝܠܗ ܟܬܝܒܐ، ܐܕܡ ܒܪܢܫܐ ܩܕܡܝܐ ܗܘܐ ܠܗ ܓܢܐ ܚܝܬܐ. ܐܝܢܐ ܪܘܚܢܝܐ ܠܐ ܐܬܐ ܠܗ ܩܕܡܝܬܐ، ܐܠܐ ܢܦܫܢܝܐ، ܝܥܢܝ ܦܓܪܢܝܐ، ܘܗܝܓܗ ܪܘܚܢܝܐ. ܒܪܢܫܐ ܩܕܡܝܐ ܡܢ ܐܪܥܐ ܝܗܘܐ، ܐܕܡ ܒܪܢܫܐ ܩܕܡܝܐ ܐܪܥܢܝܐ، ܒܪܢܫܐ ܕܬܪܝ ܡܢ ܫܡܝܐ ܝܗܘܐ. ܐܝܟ ܕܝܗܘܐ ܒܪܢܫܐ ܐܪܥܢܝܐ، ܗܕܟܐ ܝܢܐ ܐܘܦ ܐܢܝ ܕܡܢ ܐܪܥܐ. ܐܝܟ ܕܝܠܗ ܒܪܢܫܐ ܫܡܝܢܐ، ܗܕܟܐ ܝܢܐ ܐܘܦ ܐܢܝ ܕܡܢ ܫܡܝܐ. ܐܝܟ ܕܠܒܫ ܠܢ ܕܡܘܬܐ ܕܒܪܢܫܐ ܐܪܥܢܝܐ، ܦܓܪܐ ܟܝܢܝܐ، ܗܕܟܐ ܒܬ ܠܒܫܚ ܕܡܘܬܐ ܕܒܪܢܫܐ ܕܡܢ ܫܡܝܐ، ܪܘܚܢܝܐ. ܒܐܡܪܐ ܝܘܢ ܐܠܘܟܘܢ ܐܚܘܢܘ̈ܬܝ، ܦܓܪܐ ܘܕܡܐ، ܒܣܪܐ ܘܕܡܐ ܠܐ ܡܨܝ ܝܪܬܝ ܡܠܟܘܬܐ ܕܐܠܗܐ. ܚܪܒܐ ܠܐ ܝܪܬ ܠܐ ܚܪܒܬܐ. ܒܘܬ ܕܐܢܐ ܡܙܒܛܝܬ̈ܐ ܕܫܡܥ ܠܢ ܘܡܙܒܛܝܬ̈ܐ ܐܚܪ̈ܢܐ ܕܐܝܬܠܢ ܓܘ ܟܬܒܐ ܕܝܘܠܦܢܐ، ܕܐܝܬܠܢ ܓܘ ܟܬܒܐ ܩܕܝܫܐ، ܓܪܓ ܗܝܟ ܫܟܘܬܐ ܠܐ ܗܘܐ ܠܢ ܒܩܝܡܬܐ ܕܡܪܢ، ܗܝܟ ܫܟܘܬܐ ܠܐ ܗܘܐ ܠܢ، ܐܚܢܢ ܒܬ ܗܘܚ ܫܘܬܦ̈ܐ ܒܩܝܡܬܐ ܘܒܬ ܗܘܐ ܠܢ ܚܝ̈ܐ ܘܒܬ ܗܘܐ ܠܢ ܚܘܕܬܐ، تجدد، ܐܝܟ ܕܡܘܚܙܝܬܐ ܓܘ ܩܘܪܢܬܘܣ ܩܕܡܝܐ، ܕܡܘܚܙܐ ܠܢ ܕܐܟܝ ܒܪܢܫܐ ܒܬ ܫܚܠܦ. ܘܠܝܬܠܢ ܗܝܟ ܫܟܘܬܐ ܒܘܬ ܟܡܐ ܓܗ̈ܐ ܚܕܟܡܐ ܡܘܕܟܪܝ ܠܢ، ܘܟܡܐ ܓܗ̈ܐ ܐܚܪܬܐ ܡܪܢ ܒܬܪ ܩܝܡܬܐ ܩܡ ܡܚܙܐ ܠܗ ܓܢܗ ܩܐ ܪܒܐ، ܩܡ ܡܚܙܐ ܠܗ ܩܕ ܐܢܝ ܗܘܝ ܣܗܕ̈ܐ ܩܐ ܗܝܡܢܘܬܢ، ܩܕ ܗܝܟ ܫܟܘܬܐ ܠܐ ܗܘܐ ܠܢ ܒܦܘܠܚܢܐ ܕܡܪܢ، ܗܝܟ ܫܟܘܬܐ ܠܐ ܗܘܐ ܠܢ ܒܣܝܩܬܐ ܠܫܡܝܐ ܘܬܘܬܐ ܡܢ ܝܡܝܢܐ ܕܐܠܗܐ، ܗܝܟ ܫܟܘܬܐ ܠܐ ܗܘܐ ܠܢ. ܐܝܡܢ ܠܐ ܗܘܐ ܠܢ ܫܟܘܬܐ ܒܩܝܡܬܐ ܕܡܪܢ، ܘܗܘܐ ܚܛܪܓܡ ܒܬ ܗܘܐ ܠܢ ܚܝ̈ܐ ܘܒܬ ܗܘܐ ܠܢ ܚܘܕܬܐ، ܐܝܬ ܐܢܐ ܒܬ ܗܘܚ ܫܘܬܦ̈ܐ ܒܩܝܡܬܐ ܕܡܪܢ. ܐܡܝܢ.